लती परी लती परी देह शरीर मोरी बन फूल बने फूटी बन फूल बने फूटी अबेले मौलिला रे पिहिलारी करी मोटे कागे कहिबी पुणी काहीं गले धन मोरे भाभी न सरई दिन भाभी न सरई दिन अबेल आसी हेला रे बिहिलारी करी मोते आशा मरीचिका मोर काहीं गले हेला दूर पथे पथ हुड़ी जाए पथे पथ हुड़ी जाए बिहिबा होइला रे बिहिलारी करी मोते हेलो झियो हल मौसा तारे भारी दुखेर तू काळ काटुछु हाँ अच्छा कोन एडो कारण कहलु तले कारण कहिया पड़िबो हां हां सुन हे सुजन जन हे देई करी मन करना राधा जी जोगियाणी तरुणी मणि रे मौसम ए रूप अति मनोहर हे बयस 16 मर्त कराल गमना चंद्र बदन है मौसा औ नाके नथ नाक चढ़ा है झुलू थाए दंडे बाहुमूले ताड़ जोड़ी रतन चूड़ी है मौसम ए पिंधी कमलार साड़ी हे टांकी देइछि सजाड़ी न पाइन निज कांत वीर सचित है हेलो झियो हो मौसा ताले उठे जोगी तो तेमती छाड़ी के पड़ेछि हल मौसा खंडाटी कहलु जानिमा ताले रूप लक्षण कहिया पड़िबो हां हां औ कहे नारी स अल्प बयस गजुरी आसुछि निस कंधे गंथामणि ताड़ चाहणी मौसम बाणी कहे हस हस नेत्र दिसे नाल चली तार गेलो गेलो नेत्र दिसे नाल ठीक है तो ई नाथे बोधे हल मौसा एई जनक चूड़ा माणक हेला नाथे
कौन से एमती तुमको दोष करथिला जे ताकू एमती एबे बेଳରେ छाड़ी के पळो तो कहलो बाबा से के मुदा चिन्ह नहीं चिन्ही न ना ना बाबा अरे जे नाते त नाही करछ चिन्ह दी मौसा से मते चिन्हिनी मुठी भल किना चिन्है दउछि चिन्ह देलु हाँ अरे एई तो कालिया काइंच मालिया काली बाजुथिला बंसी आज बिना खंडे बजाई न दंडे भिक्षा मागी मागी जाउछि मौसा मो औ एकालिया जोगी मोरल मौसा एकालिया जोगी मोर आनंदे बजंती बीना महुर चाली पिता घर घर मौसा नाथे से झियो जहा जहा कहला लक्षण तमे से लोक ना आउ किए ना ना मु से नुह नहीं ना ना कहलो ताले कहलो ओ बाबा मु कहबी ना हां हां तुम कहो कार ओ बाबा हाँ। ताले सुनो हाँ। औ कहा रे नारी चाले त्री त्री सते? औ कथा कहे केडे मजरे नाई मो। पवन को पास बांधुची बोलची सागो बुढ़ो बुढ़ो छी मजारे ए बाबा हाँ। केउंदे सारो ए नारी हे बाबा केउंदे सारो ए नारी कथा कहूथाए सते? खाई करी हे बाबा मते चिन्ही नीथिला परी हे बाबा हेलो झियो हो मौसा नाथे कहसनी मुया को चिन्हिनी ये को देशर की राज्यर में किसी जानिनी पूरा देहरु छड़े दोसुनी मौसा हाँ। कथारे नाही कहले। रस रसिया 12 बरसिया तोपरी रसिक नाही रे टेकी धरुथिले खसी पड़िबु मो जंघरे बसिबा पाई रे मौसा हाँ हाँ बाहरटा भल सिना हाँ। भीतरटा पोला सत हाँ कहलु कहलु हेले कहूची शुणे मल्ली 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 गछे रसी देउथिली जोगी कथा मन मनरे पड़ते मल्ली दूर कली मौसा मो हाँ। कथा सुनी जाए मरिलो मौसा कथा सुनी जाए मरी कथा कहू थाए देखाई करी मते न चिन्हिला परी आरो साड़ियो बाउंस पाती छड़ाइली हौ से पाती रो अंती नाही की हौ काली राती रे एते लाज थिला आज लाज काहे की बाबा हाँ। की बेगे लजाते जिलु बड़ा की बेगे लजाते हस्त धरी बारू चिंचाड़ी देलु बड़ा एबे साई साई हेलो झियो हाँ मौसा कौन एमती खड़बड़ लागिला जे तू पळे आस्तलु ऋषि की हाँ। पुन ते से हाथ धर की भिड़ले पुणे अमे नहीं पळे आसलु कहीं नाई मो मौसा सामान्य कथा के पई मु ऋषि के आस्थिली सामान्य कथा हाँ ए नाथे एमती संसार भितर घर करथिले केते झड़झा पड़े तमे सामान्य कथा तो छाड़ दो बोले से कार हबो कहलो सामान्य कथा कोन आउ मु तो जते आसली हाँ। आपन प्रथमे कोन कहली केही नाहती बोली केही नाती आजनुर मचा हाँ। तो ये केते रहला अच्छा ई तो आउ का पसरे गोड़े नि तम पसरे कहीं गोड़े छी माया भी थिवो हाँ। पछरे उड़ैछि कहलो तारे कहलो मौसा हाँ। ये कण करिछि जानिचु कहलु कहूची शुणे आड़बाई एते आड़ छाड़ कहीं पाई पुलाटा टाकर मुहटा एर सोरिष टाकर लाज लाई मौसा मो हाँ, हाँ। मो घर द्वार छड़ा इलालो मौसा घर द्वार छड़ा इला मौसा मो हाँ। आउ
କଣ କରିଛି ଜାଣିଛୁ? କହିଲୁ। ମୋ ଗୋଡର ଅଳତା ମୁଣ୍ଡେ ନାଇଲା ଲାଜ କାହିଁ ପାଇ ଗଲା ମଉସାର। ତହିରେ ଯାଉଛି ନା ସତ ଖଣ୍ଡ ଆଉ ତହିରେ ଜଳୁଛି ନିଆଁ ହୁଳା। ଏଇ ଚନ୍ଦ୍ର ଆଗେ ଶଶା ବସା କଲା ବଳି ଥଟା କରୁଅଛି ଜୁଳୁଜୁଳା। ବାବା ହଁ। ନୂଆ ଜନ୍ମ ତପଶାଳୀ ହେ ବାବା ସତେ ନୂଆ ଜନ୍ମ ତପଶାଳୀ। ଭକ୍ତ ଭିକ୍ଷା ଗ୍ରାମେ ମାଗିଲି बोली हे बाबा अंगे बोली दिए काली हे बाबा। ଆଚ୍ଛା ଝିଅ ହଁ ମଉସା ନାଥେ କଣ କହୁଛନ୍ତି କି? କଣ କହୁଛନ୍ତି? କହିଲେ ଆମେ ତ ସନ୍ନ୍ୟାସୀ ଲୋକ, ସ୍ତ୍ରୀ ଆମର କଣ ହବ? ମାନେ ତୁ ତା ପଛରେ ଗୋଡିଛୁ ବୋଲି ସିଏ କହିଲେ ଆମ ଜଟା ପଇତା ସବୁ ମାରା କରିଦେଲାଣି। ମଇସା ହଁ ନଈରେ କୋଚିଆ ଗାତ କୋଚିଆ ବୋଲି ମୁଁ ଧରି ପକେଇଲି ଟୋକି ସମୁଦୁଣି ଆଣ୍ଟ। ହଁ ମଉସା ମୁଁ କଣ ଜାଣିଥିଲି ସେ ମତେ ଅଧା ଉଠରେ ଛାଡିଦବ ବୋଲି? ନାଇଁ ହଁ ଏବେ ଚିହ୍ନିଲୁ ତ? ଏବେ ଭଲ କିନା ମୁଁ ଚିହ୍ନିଛି। ଆଚ୍ଛା ଆଚ୍ଛା ହଁ ହଉ ମଉସା ତାହେଲେ ମୁଁ କହୁଛି ଶୁଣେ। କହିଲୁ। ଆରେ ଗାତୁଆ ମୁଷାଡା ବାତୁଳ ହୋଇଲେ ବିରାଡି ବୈଦ ହୋଇ ମନକୁ ମନାଇ ଯେତେ କହିଲେ ତାଉକେ भारत जाई ମଉସା ମ ଏ ଭଣ୍ଡ ତପସି ଅଟେଲ ମଉସା ଏ ଭଣ୍ଡ ତପସି ଅଟେ। ମଉସା ଆଉ କଣ କରିଛି ଜାଣିଛୁ? କହିଲୁ। ତାର ଅଙ୍ଗକୁ ସାଜିଛି ସନ୍ନ୍ୟାସୀ ବେଶ कपट पूरी थी बेटे बाबू ନାଥେ ଆଜିକାଲି ଯୋଉ ବାବା ମାନେ ବୁଲୁଛନ୍ତି ସବୁ ଭଣ୍ଡ ବାବା ସେ ଧରା ହେଇକି ଜେଲ ଯାଉଛନ୍ତି, ତମେ ସେଇଥିରୁ ଜଣିଏ ବୋଧେ ଆଉ। ମଉସା ହଁ? ଏବେ ସାରଥିଆ ବା ଲାଠି ମାଡ଼ ଖାଇଥିଲା। ହଁ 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 ଇଏ ବି ଯିବ। ତାଙ୍କରି ଚେଲା ଇଏ। ହଁ ତାଙ୍କରି ଚେଲା ପାଳି ପଇଲାଣି ଏଥର। ସେ ବାବା ନୁହଁ ଆଉ? ମୁଁ ପୁରା ଅତି ସଚ୍ଚୋଟ ଆଚ୍ଛା ଅତି ସଚ୍ଚୋଟ ମୁଁ। ହଁ ହଉ ଆଜ୍ଞା କହିଲେ ହେଇ ଅତି କହିଲେ। ସରୁ ସରୁ ସାରୁ ପତ୍ର ଆଉ କଇଁଆ ପତ୍ର କୁଲା ପରି ସତେ? ଆଉ ବାଇଗଣ ଗଛେ ବାଇଗଣ ଫଳେ ଏକଥାକୁ କିଏ सत करी ଏ ବାବା ହଁ, ହଁ। ଜତି କି ଯୁବତୀ ବିଷ ହେ ବାବା ज्योति की जुवती ଏକଥାକୁ କିଏ ହଁ। ଭରତେ ଯିବ ହେ ବାବା ନାଇଁ ମ ନିଜେ ସତେ? ଠାରେ दिए दोष है बाबा। ହ୍ୟାଲୋ ଝିଅ ହଁ ମଉସା ନାଥେ କହିବା କଥା କଣ କି ଯଦି କଣ ଅତି କହିବେ? ତୁ ତାଙ୍କୁ ହଇରାଣ କରିବୁ ହଁ। ସିଏ କହିଲେ ମୁଁ ବିଷ ଖାଇଦେବି ସିନା ଆକୁ ନେବିନି। ଆଚ୍ଛା ସେ ବିଷ ଖାଇକି ମରିଗଲେ ତୋର ଲାଭ କଣ ହବ କହିଲୁ? ମଉସା ହଁ। କଥାରେ ନାହିଁ ହଁ। ଲେଉଟିଆ ଶାଗ ଥୁକୁଲୁ ଥାକଲ ତହିଁରେ ପଡିଛି କାକର। ୟା ଭଳିଆ ଭେଣ୍ଡା କେତେ ମୁଁ ଦେଖିଛି। ଏଇଠି ମଉସା ହଁ। ଜାକି ନେଇଯିବି କାଖର। ଝିଅ, ତୁ ତ କେଡେ ଛୋଟିଆରେ ଦିଶୁଛୁ, ସିଏ ତ ମହାବଳ ତୁ ହଁ କୁଆଡେ ଆଁ? ମୁଁ ପରା ପ୍ରଥମରୁ କହିଛି ହଁ। ବାହାର ଚିକଣ ଚାକଣ ଭିତର ଭିତର ପୋଲା। ଆଚ୍ଛା ଆଚ୍ଛା ହ୍ୟାଲୋ ବାଡେଇ ଦେଲେ ପୁରା ଖସି ପଡିବେ। ବିଶେଷ ଘୋଷଣା ଉପସ୍ଥିତ ଦଣ୍ଡଭକ୍ତ ବୃନ୍ଦ ତଥା ଦର୍ଶକ ଦର୍ଶିଆ ସମାଜ ଯୋଗୀ ଯୋଗିଆଣୀ କଳିରେ ଖୁସି ହୋଇ ସ୍ଥାନୀୟ ମାଟିଆ ବେହେରା 201 ଟଙ୍କା ପୁରସ୍କାର ପ୍ରଦାନ କରିଛନ୍ତି ଅନୁଷ୍ଠାନ ତରଫରୁ ଅଶେଷ ଧନ୍ୟବାଦ। ଜୟ ଶିବଶକ୍ତି। ମଉସା ହଁ, ହଁ। ମୁଁ ପଦେ କହୁଛି କହିଲୁ ଆରେ ମରିଯାଏ ଗଣ୍ଠି ଧନ ଚନ୍ଦ୍ରବଳି ମନ ହୃଦୟ ଚନ୍ଦନ ପୁରୁଷ ଭାଡୁଆ ଜାତିକି ଶରମ କହିଲେ ମରମ ନଥାଏ ଫୁଲାଇ चलन छाती की ମଉସା ମ ଏ ପୁରୁଷ ଭାଡୁଆ ଜାତିଲ ମଉସା ପୁରୁଷ ଭାଡୁଆ वाला की ଚନ୍ଦ୍ରବଳି କଥା ମନେ ପଡ଼ିଣ ବିଦାରି ହୁଆଇ छाती माऊ चलो
ବିଦେଶୁ ବାହୁଡ଼ି ନ କୁହ हुड़ी है ଏ ନାଥେ ଏ ଯୋଉ ବିଦେଶ ଯାଇଥିଲ ସେଠି ବୋଧେ ଆଉ ଗୋଟେ ରଖିଛ ବୋଲି ସେ ଝିଅ କହୁଛି ସେଠି ଇଏ ଗଲେ କଳି ଅନିଷ୍ଟ କରିବ ବୋଲି ଭାବିକି ଆଉ ନଉନ ହଁ ଆଉ। ଲୋ ମଉସା ଆଉ ଗୋଟେ ରଖିଛି ଆଚ୍ଛା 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 ବାବା ହଁ ହଁ ମୁଁ ରଖିଛି କି ଇଏ ରଖିଛି ହଁ। ଏଠି ଜଣା ପଡିବ କହିଲ ତାହେଲେ କହିଲ ସକାଳ ତ ପାଇଲାଣି ହଁ ସାରିକି ଯିବା ଆଉ କହିଲ ଆଜ୍ଞା ହ୍ୟାଲୋ ବେସ୍ତା ପଣେ ନେଉ ଦିନ କିଏ ସେ କାହାର ଯୁବା ଯୌବନ କାହିଁକି ମୋଠାରେ ମନ ହଜାଇ ଦେଇଛୁ ମତି नारी तू कहा जुआ ହେଲ ଝିଅ ହଁ ମଉସା ଆମେ ଯେତେ ଚେଷ୍ଟା କଲେ ବି ହଁ। ନାଥେ ତ କାନ୍ଧଉ ନାହାନ୍ତି ହଁ। ଜୁଆଳି ସିନା କାନ୍ଧେଇଲେ ହଳ ବୁଲିବେ ହଁ। ଆଉ ସିଏ କୋଉ ଜୁଆଳି କାନ୍ଧେଇକି ହଳ ବୁଲିବେ କହିଲୁ ତ ମଉସା ସେ କେମିତି ଜୁଆଳି କାନ୍ଧେଇକି ହଳ ବୁଲିବ ହଁ। ସେ କାଇଦାଟା ମୋତେ ଜଣା କହିଲୁ ତାହେଲେ କହିଲୁ ତାହେଲେ କହୁଛି ଶୁଣେ ହଁ, ହଁ। ଆରେ କଥାରେ ଭୁଲାଇ ଜଗତ ମୋହିଲୁ ଜାଣୁ ତୁହି କେତେ ଛନ୍ଦରେ ଜାଣୁ ଜାଣୁ ତୋର ଜଗତେ ଆଇଲି ମୋର କର୍ମ ବଡ଼ ମନ୍ଦରେ ଛତ୍ରା ପିଲା ମନ୍ତ୍ର କଲୁ ମୋତେ ଆଣିଥିଲୁ କାହିଁକି ଯୁବା କାଳେ ଯାଇ ପ୍ରବାସ ରହିଲୁ ତୋର मने आउ नहीं की ଆଚ୍ଛା ହେ ନାଥେ ଓ ବାବା ଆଉ ତମେ ଭଲ ବେପାର କରୁଛ ଆଉ ଗୋଟିଏ ଗୋଟିଏ ବାହା ହେଇ ପଡିବ ଅଳ୍ପ ଦିନ ରହିକି ପଳେଇବ ଆଉ ଗୋଟେ ଜାଗା ସେଠି ଆଉ ଗୋଟେ ବାହା ହେଇ ପଡିବ ଆଜ୍ଞା। ଏମିତି ବେପାର ଗୋଟେ ଚଲେଇଛ ବୋଧେ ଆଉ ତାହେଲେ ମୁଁ ବେପାର ଚଲଉନି ଆଉ ଆପଣ ଦି ଜଣ ଯାକ ଏଠି ବେପାର ଚଲଉଛନ୍ତି ଆଉ ସେ ଝିଅ ତ କହୁଛି ସେ କଥା ଆଉ ସେ ଝିଅ କହୁଛି ଯେ ହଁ। ଆପଣଙ୍କୁ ବୋଧେ ଛେଲି ଛଡା ମାର ଦରକାର ଆଉ କିଛି ନାହିଁ। ମଉସା ତ ଆଜ୍ଞା ତମ ନାଥେ ମାୟାରେ ପାଇଆ ହଁ ଆଚ୍ଛା କିଏ ମାୟରେ ବାୟା ହଁ। ଏଠି ଜଣା ପଡିବ ଆଉ କହିଲ, ହ୍ୟାଲୋ, କହିଲ। ମୋ ଆଗେ ନ କହ ଫନ୍ଦି आईबु कांदी कांदी କହୁଥାଉ କେତେ ନିନ୍ଦି ଏ ତୋର नीच प्रकृति नारी तू कहा जुआ ତାହେଲେ ଝିଅ ହଁ ମଉସା ତ ଦେଲେଣି ଭକ୍ତ ମାନେ ଗାଡି ଖର୍ଚ୍ଚ ପଇସା ହଁ ନାଥେ କୌଣସି ଅସୁବିଧା ହବନି ତାକୁ ନେଇକି ପଳେଇ ଯା ଥର ନବନି ଇଏ ଯଦି ମୁଣ୍ଡିଆ ଜଣେ ମାରିବ ହଁ ତାହେଲେ ଯଦି ନେବି ତାହେଲେ ନେବି। ଝିଅ ହଁ ତୁ ମଉସା ଚଞ୍ଚଳ ଯା ଗଡିଆ ସେଇ ଫାଣ୍ଡି ଠେଇ ଥାନା ବାବୁ କହିକି ଥବୁ ସେଇପଟେ ଗଲେ ନାଥକୁ ଅଟକେଇକି ସେଇଠି ବାଡେଇବେ ମେଳ କରିକି ଛାଡିବେ ତାହେଲେ ଚଞ୍ଚଳ ଯାଉଛି ହଁ ହଁ ହ୍ୟାଲୋ ମହେଶ୍ୱର ରାଉତ ଅଚ୍ୟୁତ ରାଉତ ଶିବ ରାଉତ ରବି